መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ምን እሊ እንዴ አትሌና ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ከሰልፍ ለዐባይ አርእሱ። ርኢስ ፈደራላይት ጅምሁርየት ሶማልያ መሐመድ ዐብዱላ መሐመድ ዮም አስመረ አተ። ፖሊስ ኤረትርያ ተቅይም ሽቅል ሰነት 2019 ወዳ ወበራምጃት 2020 ኤተነ። ፈርዕ ዓዳት ወርያደት አቅሊም ግብለት ናይ ሐምስ ሰነት ኤተነ። ምጅልስ ወካይል ሸዐብ ፌደራል ኢትዮጵያ ተሕዲድ መሊክ አስላሕ ሳደቀ። ሩስያ ሚሳይል ጥውር ለከምክም ተድሪብ ዐስከሪ ወዴት። ጀሀት ተሽሪዕየት ብሪጣንያ ዐዶም ምን እትሓድ አውሮፓ እግል ትፍገር ሳደቀ ዲቡ። ምን አርእስ አክባር ተፋሲል አክባር እግል ንእቴ። ርኢስ ኢሳያስ አፈወርቂ እባ ወደያ እግሉ ዐዙመት ርኢስ ፈደራላይት ጅምሁርየት ሶማልያ መሐመድ ዐብዱላ መሐመድ ናይ ክልኤ አምዕል ዝያረት ሽቅል እግል ሊዴ ዮም ምን ገጽ ፈጅር አስመረ አታ። ርኢስ መሐመድ እድንያይ መከረይ ጥያረት አስመረ ዲበ አተ እቱ ወክድ፣ ርኢስ ኢሳያስ አፈወርቂ እብ አሴራር ሕሽመት ለተለ ከብተ ወደ እሉ። እት ዐደትለ ከብተ ወዚር ካርጅየት አሰይድ ዑስማን ሳልሕ ወጌሜ ርኢስ አሰይድ የማነ ገብረአብ ሓድራም ዐለው። ርኢስ ኢሳያስ ወርኢስ መሐመድ ዐብዱላሂ ሐቆ ዝህር ዲብ ቃዐት ሃገር እተ ወደው አወላይ ህድግ፣ ዲብ ዕላቀት ክልኤ ለጀሀት ለረከዘ ወተጠውራት መንጠቀትነ ህድገው ዲቡ። ክልኦት ለሜርሐት ኤረትርያ ወሶማልያ፣ ዲብ ወርሒ ዩልዮ 2018 ዲብ አስመረ እትፋቅየት ምን ፈርመው ሐር ዕላቀት ክምሰል ጠወረት አፍሀመው። ዕላቀት ሱላስየት ኤረትርያ፣ ኢትዮጵያ ወሶማልያ እበ ከስሴ፣ ፍንጌ ሰለስ ለደውለት ለትበጽሐት እትፋቅየት ሰኒ ትገይስ ክምሰል ህሌት እንዴ ሐበረው፣ ዕላቀት ክልኤ ለጀሀት ወመዓወነት ሰለስ ለጀሀት እተ ክምሰልሁመ መዓወነት መንጠቀት ወድው ለጸንሐው ጅህድ እበ ትወቀለት እግል ለአተላልው አተፈቀው። ርኢስ ኢሳያስ ወርኢስ መሐመድ ዐብዱላሂ እብ ሰበት ተጠውራት ሶማል ዲበ ወደው ህድግ፣ ዲብ ሶማልያ ሰላም፣ መስኩበት ወዐቦት እግል ልትመደድ ገብእ ለህለ ጅህድ ሰኒ ልሄርር ምንመ ህለ፣ ሶማል እብ ክልኦት እግራ እግል ትብጠር ለጅህድ እግል ለአተላሌ፣ ብንየት መአሰሳት ወጠን አግደ ህዬ ድፋዕ ወአምን እተ ክምሰልሁመ፣ ሐዮት እቅትሳድ ወብንየት ተሕትየት እበ ትወቀለት እግል ልትከደም እቱ፣ እሊ ሀደፉ እግል ልብጸሕ ህዬ ክልኤ ለደውለት ወድያሁ ለጸንሐ ጅህድ እብ ዕጹፋት እግል ለአተርዳሁ እንዴ ተፈገው፣ ክሎም መሳኒት ወስብ ሽርከት ሶማል፣ እብ አሳስ ሶማሊን ለረቱብ አውለውያት መአሰሳት ሶማል መቅደረት ወጠን እግል ለአደቅባ እግል ልትዓወኖ ትላከው። እትሊ አወላይ ህድግ ርኢስ መሐመድ ዐብዱላሂ፣ እግል ኤረትርያ እበ እግል ሶማል ትወድዩ ለህሌት ዲብ ተእሪክ ለተአሰሰ አሳስየት ተብዲባ መስንዮት ወመዓወነት ሐመደ። እምበል እሊ፣ ርኢስ መሐመድ ዐብዱላሂ እብ ርኢስ ኢሳያስ ወብዕዳም ሰብ መዝ ኤረትርያ ወሶማልያ እንዴ ተላ ዲብ ደዋይሕ ሰይድሺ ባጽሐ። ርኢስ ፈደራላይት ጅምሁርየት ሶማልያ መሐመድ ዐብዱላ መሐመድ ዲብ አውርሐት ዩልዮ ወሴፕተምበር 2018 እተ ክምሰልሁመ ዲብ ወርሕ አብሪል 2019 ዲብ ኤረትርያ ዝያረት ክምሰል ወደ ልትፈቀድ። ርኢስ ኢሳያስ አፈወርቂ ህዬ ዲብ ዮም 13 ወ14 ዲሰምበር 2018 ዲብ መቃድሾ ዝያረት ረስምየት ክምሰል ወደ ልትአመር። ፖሊስ ኤረትርያ ዲብ ዮም 9 ወ10 የናይር ዲብ አስመረ እተ ህለ መክተቡ ምግባይ ዲብ ወደዩ እጅትማዕ ተቅይም ሽቅል ሰነት 2019 እንዴ ወደ በራምጃት 2020 ኤተነ። ዲበ መስኡሊን አፍረዓት ወቅያደት ዴሽ፣ ቅያደት ፖሊስ ለሻረከው እቱ እጅትማዕ፣ ቃእድ ፖሊስ ኤረትርያ ኮሎኔል መሓሪ ጸጋይ እተ ቀደመዩ ተቅሪር፣ ጀራይም ምስል ናይ ሰነት 2018 ዲብ ልትርኤ እብ 6 ምእታይት ክምሰል ነቅሰ ሐበረ። ሰነት 2019 እብ ደረጀት ወጠን ክል አምዕል እብ ወግም ሐድ 37 ሸክዋት ጀራይም ክምሰል ሰጀለ፣ ለመጅሪሚን ህዬ መብዝሖም እብ መዓውነት ሸዐብ ወፖሊስ ዲብ ሐን መራቀበት ክምሰል አተው እንዴ ሐበረ ኮሎኔል መሓሪ፣ ሐድ 80 ምእታይት ምነ ቃድያት ዲብ ወክዱ ተሕቂቃት እንዴ ገብአቱ፣ ዲብ ሙዲዕ ዓም ክምሰል ሐልፈ ሸርሐ። ቀዋኒን ትራፊክ እበ ከስሴ፣ ዲብ ሰነት 2019 ዝያድ 37000 መካይን እብ ኪደት ቃኑን ትራፊክ ክምሰል ትሻከየ፣ ሐድ 3000 ብቆት ክምሰል ሰጀለ፣ እብ ሰበብ እሊ ህዬ 101 ነፈር ክምሰል ሞተው፣ ሐድ 2000 ደረር ክምሰል ጀረ እቶም፣ ዲብ ማል ህዬ ዝያድ 41 ሚልዮን ናቅፋ ክምሰል ትትዋገም በርሀ። ምስል ናይ ሰነት 2018 ዲብ ልትረኤ ብቆት እብ 0.4 ምእታይት ክምሰል ነቅሰት ለበዝሕ አስባብ ብቆት ትራፊክ ሀመለ መትናፍዓት ጸርግየ ክምሰልቱ ትቀየመ። እት ደንጎባ ሸዐብ እግል ልሻርክ ወልትዓወን ለለአትናይት እግል ዳፍዖት ብቆት ወጀራይም ወፍድሐት ሙጅሪሚን ለሰዴ ዕላቀት ፖሊስ ወሸዐብ ዲብ ዐበዮት ዶር ዐቢ ለቀድም ስታት ሽቅል 2020 እቱ ትሳደቀ። ፈርዕ ዓዳት ወርያደት አቅሊም ግብለት ዲብ መጃል ዓዳት ናይ ሐምስ ሰነት ስታት ስትራቴጂ ክምሰል ኤተነ፣ ዲብ ዮም 8 የናይር እት መዲነት መንደፈራ ዲባ ወደዩ እጅትማዕ ሸርሐ። ዲበ ሐልፈት ሰነት ለሰርገለዩ በራምጃት እንደ ቀየመ፣ እትለ ሰነት እለ ዲበ ሰርግሎም ለሀለ ናይ ዓዳት ወርያደት ወራታት እንደ ሀድገ ለፈሬዕ፣ ዲብ በራምጃት ዓዳት ምን መግመሎ ዓዳት ወኬን፣ ዲብ አደቀቦት ወራታት ዓዳት ዶር ምህም እግል ለአግዴ ለሀለ ድዕፍ ወመካስብ እንደ ትፈረገ፣ እበ ትወቀለት እግል ልትከደም ክምቱ ክምሰል በርሀ ትሸርሐ። እተ አቅሊም ለህለው ሰብ መቅደረት እብ ዓመት፣ ዲብ ታየኖት ወአሳር ገዲም ለሸቁ ህዬ እብ ፍንቲት፣ ዲብ ሐፊር አሳር ለቦምቱ አምር ወተጃርብ እግል ለዓቡ፣ ምስል መትሐፍ ኤረትርያ ወመፋሀመት እንደ ገብአት ልትከደም ክምሰል ሀለ ተሐበረ። ወራታት ርያደት እበ ከስሴ ዲብ ሰነት 2019 እብ ፈደሬሽናት ለትኤተነ በራምጃት ክሉ እት ፍዕል ክምሰል ወዐለ፣ መሻረከት አንሳት ዲብ ክሉ መጃላት ርያደት እግል ተዕቤ ለሰርገለ ሽቅል ህዬ ለለአትናይት ፍገሪት ክምሰል ረከበት ምኑ ሸርሐ። እት ደንጎበ ሓክም አቅሊም ግብለት አሰይድ ሀብተአብ ተስፋጽዮን፣ ወራታት ዓዳት ወርያደት እምበል መሻረከት ወዶር መዕያ እግል ልጠወር ሰበት ኢቀድር፣ መጦርለ እብ መአሰሳት ሕኩመት ለገብእ ዶር ሸዐብመ አርዛቁ እንደ አትመቃርሐ እግል ዐቦት ዓዳት ወርያደት መባደረቱ እግል ለአተርድ አትፋቀደ። እዳረት ምዴርየት ግንዳዕ እት ሰነት 2019 ሐድ 28 ሚልዮን ናቅፋ ለከለፈ ነሻጣት ብንየት ተሕትየት ክምሰል ገብአ እለ እሉ ወዴት ጌማም ሽቅል ሐበረት። እትለ እት መዲነት ግንዳዕ ለገብአ ሐን አርድ ለህለ ማይ እግል ረዘቆት ወነሻጣት ሐርስ እግል አርሐቦት እት እዳረት ደዋይሕ ዐድ ሹመ፣ ደንገሎ ለዐል፣ ጠረት፣ ሖጺት ወማይ ሐበር ሐምስ ነኣይሽ ከዛናት ዲብ ልሸቀት ህለ፣ ዲብ ዕንደሊ ወሖጺት ክልኤ አብያት መዳርስ ክምሰል ባነያ ትሸርሐ። እምበል እሊ፣ ማይ ወትርበት እግል ሕፍዘት እት መዳንን ማይ በናቢን ፊራሮ ክምሰል ገብአ፣ ወሐድ 20,000 ዕጨይ ክምሰል ሸተለ ዲብ ልትአመር፣ መሻረከት ገቢል ወሰብ ሽርከት እት ሕፍዘት ሕዝዓት ወአድመኖት ነዳፈት ድዋር ለትትሐመድ ክምሰል ዐለት ተሐበረ። እት ሰነት 2020 እንደ አንበተ፣ ለኢተማሽ ነሻጣት ሕፍዘት ማይ ወትርበት አትመሞት፣ ወጀዶት ነዲፍ ለልሰተ ማይ ግንዳዕ አድመኖት፣ እት ነሻጣት ብናእ ለህለያ አብያት መዳርስ አትመሞት፣ ወእት ነሻጣት ከምከሞት አገንቡሳ ሸቅየት፣ ክምሰልሁመ ነዳፈት መዲነት ግንዳዕ ሕፍዘት ለሸምል በራምጃት ዲብ ፍዕል እግል ልተርጀም ክምሰል ትሸርሐ። ሙዲር ምዴርየት ግንዳዕ አሰይድ ዑመር የሕየ ሐጂ እት ለህበዩ ሸርሕ ከቲመ፣ ቀደም እላ ለተመ ወእት ሽቅል ለህለ በራምጃት ዐማር፣ እት መንበረት ሸዐብ አሳስየት ተቅይር ለመጽእ ክምሰል ህለ እንደ ሸርሐ፣ ስካን ዓመተን ወሙደራእ ህዬ ፍንቱይ መሻረከቶም እግል ለአዚዶ አትፋቀደ። ሸሪከት መዋሰላት ሐራት እት ገበይ ሰነይ አዲባራ አቶቡስ እንደ ረተበት ክድመት ክምሰል አንበተት ወኪል ኤሪና ምን አካን ሐበረ። እብ መናሰበት መትአንበት ናይላ መዋሰላት ለገብአ እሕትፋል መስኡል ኦፔሬሽን ሸሪከት ሐራት አሰይድ ንጉሰ ገብረዝጋብሄር፣ ለክድመት አተላላይ ናይላ ሸዐብ እብ ዐውል መናስብ ሻፍገት ክድመት እግል ልርከብ ገብእ ለሀላ ጅህድ ክምሰልቱ እንደ ዘክረ፣ እግለ ናይ 47 ኪሎ ሜትር ገበይ ለትደፋዕ ድፍዕየት 15 ናቅፋ ሌጠ ክምሰልቱ አፍሀመ። ሙዲር ምዴርየት ፎርቶ ሳዋ አሰይድ አቡበከር መሕሙድ እብ እንክሩ፣ ቀደም እለ እት ክድመት መዋሰላት ለትረተበ አቶቡሳት ሰበት ይዐለያ፣ ሸዐብ እት ናይ መዕልከ ነሻጣቱ ልትጀረስ ወአረይ ለኢናስብ ድፍዕየት ገብእ ክምሰል ዐለ እንደ ሸርሐ፣ ምን እስክ አዲባራ ሰነይ ክድመት ለተህይብ አቶቡስ መትረተበ፣ እግለ መሽክለት ሕሉል ክምሰል ወደ ዳምን ክምሰልቱ ሸርሐ። አሰይድ አቡበከር እንደ አትላ፣ መጦርላ እግል ልትመም ቃርብ ለህለ ሽቅል አስንዮት ጸረጊት፣ መሻክል መዋሰላት ናይለ ባካት እብ ደረጀት ደረጀቱ ሐል ክም ረክብ ሐበረ። ስካን እዳረት ደዋይሕ አዲባራ እብ እንክሮም ቀደም እለ፣ ርቱብ ክድመት መዋሰላት ሰበት ይዐለ፣ እብ ናይ ብሕተ መካይን ወሎሪ እስክ ሰነይ 60 ናቅፋ ዲብ ደፍዖ ክም ገይሰ ዐለው እንደ ዘክረ፣ መትረተብ አቶቡስ ሐራት መሻክሎም ለለሐልል ሰበት ቱ፣ ክድመት ገበይ ደማን እግል ልርከብ ምኖም ለልጠለብ እግል ሊደው ክምሰልቶም አመርደው። ፖሊስ ምዴርየት ደቀምሐሬ እትለ ሳምን እለ፣ እግል ደራሰ ምግባይት ወካልኣይት ደረጀት አብያት መዳርስ እት ቃኑን ወአህምየት ሐሽመት ቃኑን እት አስከኖት ሰላም ወመስኩበት ለረከዘ ሰሚናር ወደ። እሊ ናይ ሰነት ተቅሪር ጀራይም ወደረር ትራፊክ ለሸምል ሰሚናር፣ ደራሰ ርሖም ምን ኢቃኑናይ ወደዲት እግል ለሐይቦ ወምስል ፖሊስ ለቦም ተ ዕላቀት እግል ለአተርዶ ለልብል ርእስ ዐለ እቱ። እትለ ዝያድ 4500 ደራሰ ለሻረከው እቱ ወዕለ፣ እለ ምዴርየት እብለ ሳደፈ 110 ብቆት ትራፊክ፣ አርበዕ ነፈር ሞይቶ እት ህለው፣ 17 ህዬ ነቃስ ገሮብ ክም ጀረ እቶም ዲብ ልትአመር፣ ዝያድ 10 ሚልዮን ናቅፋ ለልትጌመን ከሳር እት አምዋል ክምሰል ጀረ ትሸርሐ። ጀራይም ወዐጉብ እግል ዳፍዖት ገብእ ለህለ ጅህድ እብ ለገንሕ፣ ቃእድ ፖሊስ ምዴርየት ደቀምሐሬ አሰይድ እድሪስ ሕመድ፣ ፈዛዐት ሸዐብ እግል ወቀሎት ለገብእ ተዕብያት ለተትናይት ፍገሪት ክምሰል ትረከበት ምኑ እንደ ዘክረ፣ ደራሰ ዶሮም እግል ለአዚዶ አትፋቀደ። ገዲም ምናድል ሌተና ኮሎኔል በረኸት ጎይትኦም ስባህቱ እበ ዐለ እቱ ሕማም እት ቤቱ ልሳረ እንደ ዐለ፣ ዲብ ዮም 9 የናይር እት 82 ሰነት ዕምሩ አስተሽሀደ። ዲብ ወርሕ ኦክቶበር ሰነት 1972 ዲብ ቅዋት ሸዕብየት ተሕሪር ኤሪትርያ ለተሐበረ ገዲም ምናድል ሌተና ኮሎኔል በረኸት፣ አስክ ሕርየት ዲብ ለትፈናተ መጃላት ጀብሀት ሸዕብየት ሐቆ ሕርየት አስክ አምዕል እስትሽሃዱ ዲብ ውዛረት ማልየት ፖሊስ ጀማርክ እንደ ትየመመ፣ ሸዐቡ ወወጠኑ እብ መሰባል ለከድመ ምሔርባይ ቱ። ገዲም ምናድል ሌተና ኮሎኔል በረኸት ጎይትኦም በዐል ፈራዕ ወአርበዕ ዋልድ ቱ። ዐደት ቀብሩ ዮም 10 የናይር 2020 ሰዓት 4 ሐቆ አዝህር ዲብ መቅበረት ሹሀዳእ አስመረ ገብአት። ውዛረት ማልየት ፈርዕ ጀማርክ እብ እስትሽሃድ ገዲም ምናድል ሌተና ኮሎኔል በረኸት ጎይትኦም ሐዘነ ዲብ ሸሬሕ እግል ዓይለቱ ናይ ግድለ መሊሃሙ ወመሻቂቱ ኤማን ወሰብር ትተምኔ። ሐይሳም ሙተቅብለትነ፣ አዜ ለእቱ ንትዐዴ አክባር ካርጅ ቱ። ምጅልስ ወካይል ሸዐብ ፈደራላይት ዲሞቅራጥያይት ጅምሁርየት አቶብያ መሊክ አስላሕ ለብሕት በህለት እቱ ብሕታ ለልትሐደድ እቱ ወክድ ቃኑን አፍገረ። ለምጅልስ ማሌ 9 የናይር ዲበ ወደያም ጀልሰቱ እቱ እሊ ቀራር ለአፍገረ። እብ አሳስ እሊ ቃኑን ሐዲስ፣ ክል አቅሊም ዕምር ምልክየት አስልሐት ብሕተ ለትሰምሕ እግሎም መዋጥኒን እግል ለአፍግር ክምሰልቱ፣ ምናተ ዲብ አቅሊሙ ለሀለ በዐል ስላሕ ለራቅብ እበ አግቡይ እግል ለህሌ ቱ። እምበል እሊ፣ ተጃረት አስልሐት ብሕተ እብ ቃኑን ምኑዕ ዲብ ገብእ፣ ዲብ ምን ቃኑን ባራ ተጃረት ወዐደዮት አስልሐት ለልትፈረሮ አስክ 20 ሰነት ስጅን እግል ልትሐከም እቶም ክምሰልቱ ተአመረ። እብ አሳስ ተቃሪር ቅዋት አምን አቶብያ፣ ዲበ ሐልፈ አውርሐት እበ ወደው ዐመልያት አላፍ ስላሕ ወዝያድ አላፍ ጥለግ ወብዕድ ሙፈጀራት ዲብ ሐን መራቀበት ክምሰል አተ ተቃሪር ለሐብር። ዲብ አቶብያ ለሀላ ብዝሒ አስልሐት ብሕተ ሰበብ ኢመስኩበት ገብእ ክምሰል ሀላ ሀይአት ለዐድ ወናይ በረ ሙተቅብለት ለሐብሮ። ከገድም ሐይሳም ሙተቅብለትነ ለእግል ዮም ዱሉይ ለዐለ አክባር ዲብ ልትማም ህሌና ወደሐን መየው።